ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 16 ማርስ ሰነት 2025 ዱሉይ ለሀለ አክባር ልቀርብ እግልኩም አድም አብሐሪሽ አና። ከዲብ አርእስ አክባር። ልኡክ ኤረትርያ ዲብ ኒውዮርክ ዲብ እድንያይ እጅትማዕ መፈወድየት አንሳት ሻርክ ሀላ። ዐንሰበ ተዋብ ደወሪህ ዝያድ ልትከደም እቱ ክምሰል ሀላ ትሸርሐ። ተሰነይ ሐርስ ጣፍ ላታትናይት እተይ ልትረከብ ምኑ ክምሰል ሀላ ተአመረ። ምን አክባር ካርጅ፣ መቅዶንያ እብ ሰበብ ብቆት እሳት 50 ነፈር ሞተው። አሜሪካ ወሩስያ ህድግ መባሽር እግል ሊደያ ትፋሀመያ። ደዓም ናይ 33 ትሪልዮን ዶላር መትባዳል ትጃረት ክምሰል ገብአት ወደሐ። ተፋሲል አክባር። እብ ርኢሰት መሕበር ወጠን አዋልድ አንሳት ኤረትርያ አሰይዳ ታኻ ተስፋ ሚካኤል ለአትመርሐ ልኡክ ኤረትርያ ምን ዮም 10 አስክ ዮም 21 ማርስ ዲብ ኒውዮርክ ዲበ ገብእ ለሀላ 69ይ እጅትማዕ መፈወድየት ሓለት አዋልድ አንሳት ሻርክ ሀላ። ተፋሲል እሊ ከበር ምን ሓምድ አቡበከር። እብ ርኢሰት መሕበር ወጠን አዋልድ አንሳት ኤሪትርያ አሰይዳ ተኽአ ተስፈ መካኤል ለትመረሐ ልኡክ ኤሪትርያ፣ ምን ዮም 10 አስክ 21 ማርስ እት ኒውዮርክ እተ ልሰርገል ለሀላ ዕልብ 69ይ እጅትማዕ ሙፈወድየት ሓለት አዋልድ አንሳት ሻርክ ሀላ። እትሊ እጅትማዕ እብ ቤጂን ዛይድ 30 ለልትአመር አህዳፍ ለሳወ አብካት አዋልድ አንሳት እት እቅትሳድ፣ ሲያሰት ወቴክኖሎጂ እግል ልትአከድ ገብእ ለጸንሐ ወለሀለ በራምጅ እንደ ጌመመ፣ ድወል ወመሓብር አዋልድ አንሳት ተጃርበን ለሓኪ ሀለያ። ልኡክ ኤሪትርያ እብ ተረቱ ለትፈናተ ስቅራታት ለቡ እጅትማዓት እቱ እንደ ሻረከ፣ ታሪክ ወተጃርብ ኤሪትርያ እት አከዶት መሳዋት ጅንስ ሸሬሕ፣ መሻረከት አዋልድ እት ኩሉ መጃላት ብናእ ወጠን ለወድሕ እብ ተፋሲል ሐብሬ ቀድም ሀላ። መጥመጦላ ገብአ ሀላ እጅትማዓት ርኢሰት መሕበር ወጠን አዋልድ አንሳት ኤሪትርያ አሰይደ ተኽአ፣ ምስል ወካይል ሩስያ፣ ኬንያ፣ ፊሊፒንስ፣ ኩባ፣ ታንዛንያ ክምሰሌሁመ፣ ምስል ርኢሰት መጅልስ ወጠን አዋልድ አንሳት መስር እንደ ትራከበት እት ቀድየት ለሳዌት መሻረከት አዋልድ አንሳት ህድግ ወዴት። እተ ህድግ አሰይደ ተኽአ ስያሳት ሕኩመት ኤሪትርያ እት ቀድየት አራዲ፣ አብደዮት ዐዋዲ ዴራይ፣ ክምሰሌሁመ መሻረከት አዋልድ እት ተዕሊም ወማርሒት እግል ትትወቀል ለገብእ ጅህድ ወሄራሩ እንደ ረከዘት ተውዴሕ ሀበት። እምበር እሊ፣ እት ተጠውር አዋልድ አንሳት ለረከዘ ዐላቃት እግል ልትደቀብ፣ እት ቀድየት አዋልድ አንሳት እት እድንያይ በራምጅ እብ ሕበር እግል ልትቀደም፣ ተጃርብ እግል መትባዳል ህድግ ትሉሉይ እግል ልግባእ ፋኔት። ልኡክ ኤሪትርያ እት ኩሉ ለገብእ እጅትማዓት እንደ ሻረከ፣ መባጥር ኤሪትርያ እት ቀድየት ለሳዌት መሻረከት አዋልድ እግል ልወዴሕ ዶር ዐቢ ለአገደ ሀላ። ሐምደከ ሓምድ አቡበከር። ቅዘእ ለበ ሙነት እግል ኩሉ ወእት ኩሉ ለትብል እስትራተጅየት እግል ትትአከድ፣ ዲብ ተዋብ ደወሪህ ወፈርያት ቤጭ ዝያድ ልትከደም ክምሰል ሀላ፣ ዲብ ፈርዕ ውዛረት ሐርስ አቅሊም ዐንሰበ መስኡል ርዝቅ ንዋይ ዶክቶር ተክለማርያም ሀይለሚካኤል ሸርሐ። እትሊ መጃል ለከድመ ዓይላት ዕልበን ምን ወክድ ዲብ ወክድ ዲብ ዘይድ መጽእ ክምሰል ሀላ ወእትለ ሰነት ጎነ እብ ጀምዕ ዝያድ 200 አልፍ ሰወሲት እግል ልትለአክ ምን ስዕ ምዴርያት ለትሰጀለው ክምሰል ህለው ወደሐ። ደዓም እግል ሐረስቶት ለትወዘዐ ሰወሲት ዲብ አርበዕ ወሬሕ ወሊድ ሰበት አንበተ፣ ዝያድ ለዓይላት ረክባሁ መናፍዕ ክምሰል ዐለ ዲብ ሸርሕ፣ እሊ ወራት ዲብ ኩሉ ጀላብ እግል ልትባጻሕ እብ መትሰባል ልትከደም እቱ ክምሰል ሀላ ተአመረ። ቀደም እላ እት ዐድና ዲብ ተዋብ ደወሪህ መታክል ጋብእ ለዐላ ቀየትላይ ሕማም ኒውካስል፣ ቀድየት አድውየት ብቆዕ ርኩብ እግሉ ሰበት ሀላ፣ እግለ ናይ ዐድና ደወሪህ ልግባእ ወለናይ ካርጅ ፍድኢት እግል ትትነሰእ በርናምጅ ክምሰል ሀላ አፍሀማ። ዲብ ደንጎበ ህዬ ምነ መጽእ ወርሕ አብሪል ዲብ ከረን ምነ ሀላ መርከዝ ደወሪህ ሰወሲት እግል ሸዐብ እግል ልትሀየብ ክምሰልቱ አብርሀ። እት ምዴርየት ስነይ ሒን እንደ አቃብካ ዲብ ጫድቅ ሕሊል ጋሽ እብ ብረይ ልትዐመር ለሀለ ጣፍ እተይ ሰኒ ልትረከብ ምኑ ክምሰል ሀላ መፍርየት ሐረስቶት ሸርሐው። ሳልሕ ሙሰ ወድ ሐቢብ ዝያድ ተፋሲል ብጎሩ። እት ክፍለት ወርሕ ኖቨምበር ለዘርአው ጣፍ እትሊ ወክድ እሊ እብ በራደት ወጠል እንዴ ትሰዳ፣ ዲብ ደረጀት ሰኔት ባጽሕ ክም ሀላ እት ለሐብሮ ለሐረስቶት፣ እብ ውዛረት ሐርስ ለልዳለ እግሎም ሽፍር ፌሻይማ ዲብ ርሽድ ትርበቶም ዶር ሰበት ቡ ክም ለአተላልዉ ሸርሐው። እት 23 ሄክታር ጣፍ ለዘርአ ሐረስታይ ሰለሙን ተወልደመድህን፣ መክተብ ሐርስ ለሙዴርየት እበ ሀበዮም ተጎማት እንዴ ትነየታ፣ እብ ደረጀት ሕድት ለአንበተዩ ሐርስ ጣፍ ዲብ ለዐበ ክም መጽአ ወፍገሪቱ ለትትሐመድ ክምታ ሐበረ። ጣፍ ጅህድ ወመታብዐት ሐቆ ረክበ እተይ ሰኒ ክም ለህይብ ለሸርሐ፣ ዲብ 5 ሄክታር ጣፍ ለዐምር ለሀለ ሐረስታይ ኤልያስ ተወልደ እብ ጀህቱ፣ እበ እግሉ ረክብ እተይ እንዴ ትናየታ ለለዐምሩ ምድር ዲብ ወስክ ክም መጽአ አፍሀመ። እት መክተብ ሐርስ ሙዴርየት ስነይ በዐል መቅደረት ዐማር ብቅል አሰይድ ዐንደማርያም አምለሶም እብ እንክሩ፣ ዐማር ጣፍ እብ ሰብ ጀራዲን ወሐረስቶት ሑዳም ክም አንበተ እንዴ ሐበረ፣ እትሊ ወክድ እሊ እብ 17 ሐረስታይ ለልትዐመር 104 ሄክታር ክም ሀላ፣ ምን ዎሮ ሄክታር እስክ 12 ኩንታል ሰበት ልትረከብ ህዬ ለለአትናይት ክምቱ ወደሐ። ሐረስቶት ዲብ ክእነ ለትመስል ወራት እንዴ ረከዘው፣ ዲብ ሐቴ ኢነት እተይ ብዙሕ እት ለአፈሩ አረይ ከሳር ክም ገብኦ እንዴ ሐበረ፣ ምን እሊ እግል ልድሐኖ ዲብ ዘርእ ዜድ ወአውለት እንዴ ረከዘው እግል ልክደሞ አትፋቀደ። ሐምደከ ወድ ሐቢብ። እት ምዴርየት ፎሮ እዳረት ደዋይሕ ለሐዜን ዲበ ህሌት መድረሰት መአንብታይት ወምግባይት ደረጀት መሻረከት ደረሰ እብ ዓመት አንሳት ህዬ እብ ፍንቲት ለትትሐመድ ዐቦት ክምሰለ ርኤት ተሐበረ። ሙዲርለ መድረሰት እስታዝ ዑስማን ሳልሕ እግል ኤሪና እተ ለሀበየ ሐብሬ፣ ዮም ዓመት መሻረከት ደረሰ እብ ዓመት እብ 10.3 ምእታይት፣ ናይ አዋልድ አንሳት ህዬ እብ 14 ምእታይት ክምሰል ዜደት አፍሀመ። ደረሰ ናይ ምግባይት ደረጀት ድራሰቶም ክምሰል አትመመው፣ ዲብ ድዋራቶም ናይ ካልአይት ደረጀት ምህሮ ሰበት አለቡ፣ ምን ዐግሎ ተዕሊም ክምሰል ረይሞ ለሐበረ እስታዝ ዑስማን፣ እሊ መሻክል እሊ ሐል እግል ልርከብ፣ መትከምካም ደገጊት እግል ልተላሌ ወመድረሰት ካልአይት ደረጀት እግል ትትከሰት እግሎም ጣለበ። መስኡል እዳረት ደዋይሕ ኩምሖሌ አሰይድ ዑመር ስሌማን እብ ጀህቱ፣ እብ ሰበብ ኢመትከምካም ደገጊት አጀኒቶም እብ ዋጅብ እግል ልድረሶ ወእስክ ለትወቀለት ደረጀት እግል ለአተላሉ ቀድሮ ሰበት ይህለው፣ እተ ባካት መድረሰት ቦርዲን እግል ትትፈታሕ እግሎም ትፋና። እት ሰነት 1995 ናይ መአንብታይት ክድመት እግል ተሀብ ለአንበተት መድረሰት ለሐዜን፣ ዲብ ሰነት 2010 ዲብ ምግባይት ደረጀት ለአትዐዴት እት ገብእ፣ እግል እዳራት ደዋይሕ ለሐዜን ወኩምሖሌ ክድመት ተህይብ። ሸባብ ደረሰ ዲብ ቃኑን ለሀለ እግሎም ፈሀም እንዴ ወቀለው፣ ዲብ ዳፍዖት ጀራይም ወብቆት ዶሮም እግል ለአዚዶ፣ ቃይድ ፖሊስ አቅሊም ምግብ ሌተናል ኮሎኔል ግርማይ ገብረሚካኤል ትላካ። ዲብ ዮም 9 ወ16 ማርስ እግል ሐድ 1000 ደረሳይ ምግባይት ወካልአይት ደረጀት እታ ወደዩ ሲምናር ሌተናል ኮሎኔል ግርማይ፣ ሸባብ ደረሰ መጥመጦርላ ለትትሀየቦም ድራሰት አካዳምየት ምን ጀራይም ወጌጋታት እንዴ ነጀው፣ ዲብ ዳፍዖት ወፋድሖት ሰብ ጀሪመት ሰዳይቶም እግል ልወቅሎ ትፋነዮም። ደዓም ለአሳደፈት ብቆት ትራፊክ ምስለ ናይ ሰነት 2013 ትትጃገር ዲብ ህሌት፣ እብ 7.5 ምእታይት ዝያደት ክምሰል ርኤት፣ እብ ሰበበ ህዬ 24 ሞት፣ 619 ቀሊል ወክቡድ ሐክር፣ ዲብ ሙምተለካት ህዬ ናይ 15 ሚልዮን ናቅፋ ለትትቀየም ደማር ክምሰል ጀሬት ወሳይቅ ፖሊስ ለሐብር። መስኡል መሕበር ወጠን ሸባብ ወደረሰ ኤረትርያ አቅሊም ምግብ አሰይድ ሳምሶም ክፍሌ እብ ጀሀቱ፣ ፖሊስ ለወድዩ ሲሚናራት ወመሓደራት ክፋል ናይላ መሕበር ወጠን ሸባብ ወደረሰ ኤረትርያ እብ ሰዋልፍ ወአደብ ሰኒ ለልትፈረግ ሻብ እግል ልትረቤ ገብእ ለሀለ ካድም ክምሰልቱ አብርሀ። እብ መሕበር ወጠን ሸባብ ወደረሰ ኤረትርያ መንጠቀት ሳዋ ወመድረሰት ዋርሳይ ይካሎ እግል ሐድ ሰለስ ወሬሕ ለአትነዘመ ተእሂል ህግየ እሻረት እቱ ለአሻረከው 56 መደርሲን ዲብ ዮም 14 ማርስ ደሐረው። መክተብ መርከዚ መሕበር ወጠን ሸባብ ወደረሰ ኤረትርያ ምን ቀደም ስስ ሰነት እንደ አንበተ እብ ፋይሕ ዲብ ኩልያት ሸቂ እቱ ክምሰል ዐለ ወብዝሓም ሸባብ ለትፈናተ ምህናት ክምሰል ረክበው ለሐበረ መስኡል ሽኡን ስያሰት ወመትነዛም አሰይድ ከሰቴ ገብረአማን፣ ዲብ መድረሰት ዋርሳይ ይካሎ ህዬ ምን ደዓም ድራሰት እብ ሀገጊት ዐረብ ወእሻረት 71 መደርስ ክምሰል ደሐረው ወደሐ። እተ መናሰበት እተ መድረሰት መስኡል ዓዳት፣ ርያደት ወዓፍየት መምህር ተሾሜ መሓሪ እብ እንክሩ፣ ለትደሐረው ራክባም ለህለው ዕልም ዲብ መርሐዮ መሓግዝ ናይ ጸማይም ላቶም ከፈፍል መጅተማዕ እግል ልትነፈዕ እቡ ወዲብ ብዕዳም እግል ለዐድዉ ትወሳ። እት ደንጎበ እተ ተእሂል ለነስአው ለእግሉ ረክበው ድሩስ ወዕልም እብ ሸክል ዕፌ ፈን እግል መሻርከት ቀደመው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እት ቅብለት ማቅዶንያ ዲብ ቃዐት ትልህያ እበ ቀርሐት እሳት ዝያድ 50 ነፈር ክምሰል ሞተው ዔማታት አክባር ምነ ባካት ለኢሸርሕ ሀለያ። እበ ዲብ ዮም 16 ማርስ ለሳደፈት ብቆት እዴ ለገብአት ዲቦም ዝያድ 100 መናድድ ለገብአ ዲቦም ሰበት ህለው፣ ዕልብ ማይታም ምን እሊ ወለዐል እግል ሊዚድ ክምሰል ቀድር ሰብ መዝ መንገፎ አራውሕ ቅብለት ማቅዶንያ ለሐብሮ። ለነድ እብ ሀመሌ መትነፈዕ ለጀረ እግል ልግበእ ክምሰል ቀድር ወግም ምንመ ሀላ፣ እግል ልትወዳሕ ተሕቂቅ ገብእ ክምሰል ሀላመ ተአመረ። ለብቆት ቀደም እላ ዲብ ቅብለት ማቅዶንያ ምነ ሳደፈ ሕድ ለሸብህ ብቆት እሳት ዲብ አዳም ለዐበ ከሳር ለአጅሬት ክምሰልተ ተቃሪር ለአፍህም። እተ ቃዐት ትልህያ ዝያድ 1500 ነፈር ክምሰል ዐለውመ ለከበር እብ ተውሳክ ወዴሕ። አሜሪከ ወሩስያ ሙባሽር ወርቱብ ህድግ ለትገብእ እተ መርሐለት ዲበ ዕዱያት ክምሰል ህለያ ወዲብ መፋህመት ክምሰል በጽሐያ ተአመረ። ለእትፋቅ ለትበጽሐ ውዘራእ ካርጅየት ናይ ክልኢተን ለድወል ዲብ ዮም 15 ማርስ እተ ወደወ ህድግ ተለፉን ቱ። ለወዚር ሰርጌ ላቭሮቭ ወወዚር ማርኮ ሩቢዮን ለወደወ ህድግ አተላላይ ናይላ እተ ሐልፈ አምዔላት ዲብ ፍንጌ ወካይል ክልኤ ለደውለት ለአንበተዉ መፋህማት ዲብ ገብእ፣ ዕላቃት ዲብሎማስየት እግል ትትሓየስ ዶር ውቁል ክምሰል ቡ ልትሸረሕ ሀላ። አሜሪካ ወሩስያ ቀደም እላመ ዲብ ስዑድያ ወቱርክያ ናይ ውቁላም ሰብ መዝ ህድግ እተ ወደው ዲቡ ወክድ፣ ዕላቀተን ክምሰል በዲረ እግል ተአቅብል እግል ልክደመ ክምሰል አተፈቀያ ለልትዘከር ቱ። እምበል እሊመ፣ ዝያድ ሰለስ ሰነት እድውር ለሀለ ሐርብ ዩክሬን እብ ሰላም እግል ለአክትመ፣ ምስዳራት ሰኔ እግል ልትነሰእ ኑቡት ክምሰል ሀለ ተቃሪር ለአክድ። ዕላቀት አሜሪከ ወሩስያ እብ ፍንቱይ ሐቆ ሐርብ ዩክሬን አንበተ፣ ዲብ ለትደህረት ደረጀተ ክሪት ክምሰል ዐለት ልትአመር። እት ሰነት 2024 እብ ደረጀት ዐለም 33 ትሪልዮን ዶላር ለልትዋገም መትባዳል ትጃረት ክምሰል ገብአ ተቃሪር መነዘመት መጅልስ ቅራን ለአፍህም። ለዕልብ ምስለ ቀደሜሀ ለዐለት ሰነት ልትርኤ ዲብ ሀላ እብ 3.7 ምእተይት ክምሰል ዜዳመ እሙር ሀላ። ለዐበ ክፋል ናይለ መትባዳል ትጃረት ዲብ ተጠውር ለልትረከበ ድወል ክምሰል ሰርገለ ለሐበረ ተቃሪር፣ እብ ደረጀት ድወል ጅምሁርየት ቻይና ወህንድ ሰልፍ ርቱባት ክምሰል ህለያ አፍሀመው። ዲብ ተጠውር ለልትረከበ ድወል ሰርግላሁ ለህለያ መትባዳል ትጃረት፣ ምነ ቀደሜሀ ለዐለት ሰነት እብ ሐድ 4 ምእታይት ክምሰል ወሰካመ ለሸሬሕ ለአክድ። ሓይሳም ወሓይሳት አክባር እግል ለሐልፌኩም፣ ገሌ ጽበጥ ምን አርእሱ እግል እድገምግልኩም። ልኡክ ኤረትርያ ዲብ ኒውዮርክ ዲብ እድንያይ እጅትማዕ መፈውድየት አንሳት ሻርክ ሀላ። አቅሊም ዐንሰበ ተዋብ ደወርህ ዝያድ ልትከደም እቱ ክምሰል ሀላ ትሸርሐ። ዲብ ተሰነይ ሐርስ ጣፍ ለለአትናይት እተይ ልትረከብ ምኑ ክምሰል ሀላ ተአመረ። መቅዶንያ እብ ሰበብ ብቆት እሳት 50 ነፈር ሞተው። አሜሪከ ወሩስያ ህድግ መባሽር እግል ሊደያ ትፋሀመያ። እተ ዓም ናይ 33 ትሪልዮን ዶላር መትባዳል ትጃረት ክምሰል ገብአ ትሸርሐ። አክባር ዲብለ ተማ።